ሰኒ ሙያም ወሰኒ ጻብሓም ሓይሳም ወሓይሳት መትንሴትና፣ ናይ ዮም ፈጅር በርናምጅና ግናም ብተኽባር ላሰዓት እቐርገልኩም። መምርሕ ውቁ ልጅነት መዳፍዓት ኮሮና ቫይረስ 26 12 2020። ገሽለት ኮሮና ቫይረስ ብደረጀት ዓለም ትግባእ ወብደረጀት ድወል ወቃራት ዲብ ትብቆት ለትከሬ ደረጀት ተዓርግ ከም ህሌት ኩሉ አዳም ታብዓ ህላ። ዲብ ዐድናማ ምን እሊ እባ ለኢትትፈንቴ ደረጀት ለገሽለት ዓደዮም ገለ አርወሓት ብዙሕ ዲብ ለደህረት ደረጀት እንደ ጸንሐት፣ እትሊ ወቅት እሊ እብ ዕጹፍ ዕልብ ዲብ ለትሻቅል ደረጀት እንደ ተዓቤት ትትረአ ህሌት። ዲብ ቀበት ሐቲ ሳምን ኦሮት መሰለስ ናይላ ዲብላ ለሐልፎ ስዕ ወርሕ ለትርኤት ዓደዮ ሱዱፍ ለህላ። መራቀበት ትርደት ኢገብአት ምን ገብእ ህዬ፣ ዓደዮ ናይለ ቫይረስ እብ ቅያስ ብዙሕ ወሸፋገት እግል ልልዔቱ። ናይ እሊ አሌላት እሊ ዓደዮ ለቫይረስ ፍንቱይ ለወዲ ወለልአስፍ ሰበብ ብዕድ መህላ። ለቫይረስ ቀደም እላም ዲብለ ምን ድወል ካርጅ ለመጽኦ ወምስሎም ለትራከበው አንፋር ሌጠ ሕዱድ ዐላ። እትሊ ወክድ እሊ ላኪን ለቫይረስ ዲብ ቀበት ዐድነ እንደ አታም ልልዔ ከም ህላ እኩድ ህላ። ምስል እለ ክልቅት ለህሌት ለትሻቅል ሓድረት ሓለት ዓደዮ ኮሮና ቫይረስ እግል መንገፎ ሸዐብ ወወጠን መምርሕ ወሐብሬ ሕኩመት እብ እህትማም እት ፍዕል አውዓሎት ወምስዳራት ትሩድ ንስአት ናይ እላማ ለህሌነ ዲባ መደት መስኡልየት ወሕርያን ብዕድ ለአለቡ ጋር ጋብእ ህላ። እብ አሳስ እሊ ከም መተላላይ ናይላ ዲብ ዮም 20 ዲሰምበር ሰነት 2020 ለፈግራ መምርሕ ውቁ ልጅነት መዳፍዓት ኮሮና ቫይረስ እሊ ለተሌ መምርሕ እፍግርት ህሌት። እምበላም ዲባ እግል ለአትካርም ለኢወጅቦ በርናምጃት ዐማር ወራታት ከደማት ወመንገፎ ፍሩራም ለህለው መዋጥኒን ለብዕድ ኩሉ አዳም ለኢተትሐዜ ወዲብ ብቆት ለትከሬ ሐረከት እት ቅሩብ ወረዪም እንደ አብጠራም ዲብ አብያቱ ልትገሴ። እግላም ለኢተርፍ ሽቅል እግል መትዛባይ ነብራ አውመ እግል ራዲ ሻፍገት ለለአትሐዝዮ ከደማት ዓፍየት ኢገብአ ምን ገብእ፣ እብ እገር፣ እብ ዐጀላት፣ እብ ከሮሳታት ወብዕድ ለትገብእ ሐረከት ምንዐታ። ገሌ እምበላ ምን ቅሩብ ምስል ሽቅየት ነብራ ልትጻበጥ መአሰሳት፣ ደካኪን፣ አፍራም፣ ዐዳጋ እክል ወኩዳር፣ መአሰሳት ዓፍየት፣ ሰይደልያት፣ ባንካት ወብዕድ እግል ዶሉ አስክ መምርሕ ብዕድ መጽእ እግል ልደባቱ። መአሰሳት ከደማት ከሀረበት፣ ማይ ወእትሳላትመ እግል ልብጠርቱ። ዲብ እግል ልብጠር ለኢወጅቦ ሽቅል ለትፈረረው አንፋር ምን ገብኦ፣ ብዕዳም ሸቃለ ሕኩመት ኩሎም ዲብ አብያቶም ልትገሰው። ሰለስ፣ ምን እቅሊም አስክ እቅሊም ለገብእ ሰፈርያት እምበል ናይ ነብራ ብዕድ ምኑዕቱ። አትባጽሖት ሐማይም መስኡልየት ውዛረት ዓፍየት ሌጣቱ። መካይን ጽዕነት ዐፍሽ አዳም እግል ልጽዐና ኢልሰማሕ እግለን። አርበዕ፣ ከምሰለ ዲበ ለሐልፈ አውቃት ለፈግረ መምርሕ ወሐብሬ ለሸርሐ ከደማት ለለሀይብ ወለለአፈር መአሰሳት ከም መአሰሳት ስናዐት፣ መአሰሳት ስናዐት እት ሐርስ ወራታት ብና ወብዕድመ ሽቅሎም እግል ለአተላሉቱ። ዲብ ብሩማ ዲብ ሽቅል ሐርስ ዕዮ ተዋብ ንዋይ ወሽቅል ዐማር ዲቡ ለከድሞ መዋጥኒን ሽቅሎም እግል ለአተላሉቶም። ሐምስ፣ እት ኩሉ ለልሰማዕ ሽቅል ወሐረካት ዕማም አፍ ወአንፍ እግል ንውዴ፣ ምን ሕድ እግል ንትራይም ወነዳፈት እደይነ ወመሻቂነ እግል ለአክድ ላዝምቱ። ስስ፣ ፈዓልየት እሊ መምርሕ እሊ እግል አከዶት፣ እት ረአስላም ክል መዋጥን እብ ብሕታ ወዓኢላት ለወድወ መራቀበት ነፍስነ፣ አግዋርነ ወባካትነ፣ እዳራት አቃሊም፣ ቅዋት ፖሊስ ወአምን ከምሰልሁመ እብ ባካት ባካቱም ዲብ ወራታት ለትፈናተ እዳራት ለልሳዶ ምን ሸባባት፣ ሙደርሲን ወሸቃለ ሕኩመት ለትአሰሰ ልጃን መራቀበት ትርድት እግል ሊደያ ወጅበን። መምርሕ ለከይዶ ወለጥዕሶ አንፋር ህዬ እብ ቃኑን ምስዳር ትርድት እግል ትትነሰእ ዲቦም ቱ። እሊ መምርሕ እሊ እግለ እግል ልብጠሮ ለአለቦም አሽቃል ዐማር ወመንገፎ ለለዐንቅፍ ምንማ ኢኮን፣ ዲብ መናበረት ሸዐብ ለለአጀርየ መደረት እብ ቀሊል ለትትረአ ኢኮን። ከም ሸዐብ ወወጠን ለትሀንጦጥል ዲብነ ለህሌት መደት ብቆት እብ ለትደህረት ከሳር አዳም ማል ወወቅት እግል ንሕለፈ ላኪን፣ እሊ ፋግር ለህላ መምርሕ እብ ፈሀም ዛይድ ወመስኡልየት ዲብ ፍዕል እግል ልውዓል ቡ። ምን ሐረስ እሊ፣ ለሕሩይ ነባሪና ከህላት ወኤማን፣ መራዐየት ወረሐመት ሕድ ወመሰዳዳይ አዜማ ስላሕነ እንደ ወዴናሁ፣ ለተፈርሀና ለህሌት ብቆት አስክ ትትገልጸጥ መኒና፣ ዲብ መሓረበት ወመዳፈዐት ዓድዮ ገሽለት ኮሮና ቫይረስ ምኒነ ለጠልብ ዋጅብ እግል ነአትምም፣ እለ ለህሌና ዲበ መርሐለት እግል ክል ምዋጥን ለተረፍዐ መስኡልየት ተ። ዐውቱ እግል ገቢል፣ ውቅል ልጅነት መዳፈዐት ኮሮና ቫይረስ፣ ዮም 26 ወርሒ 12 ሰነት 2020። መርከዝ ዓፍየት ሕርጊጎ ሙዲርየት ባጽዕ ደሐን እም ወጅና ዲብ አድመኖት ዶር ውቁል ለአገደ ከም ህላ መትነፋዕ ሸርሐው። ለእግል ስካን ገደም ዐገምቡሳ ጸድፍ ምፍጋር ጸሓይ ሙዲርየት ገንዳዕ ወድዋራት ዊዓ ወሀረት ከደማት ለተሀይብ መርከዝ ዓፍየት፣ ዲብ መታብዐት ቀደም ወሐቆ ወሊድ፣ መታብዐት ዓፍየት አጀኒት ወከደማት ፍዲት ከምሰልሁመ፣ መዳፍዐት ወመታብዐት ሕማም መላርየት ለደምዕ ሽቅል ሸቄ ከም ህሌት ሃይበት ርአይ ወድሐው። እት ወክድ ዕምስና ወወሊድ ሳድፍ ለዐለ መሻክል ገልጸጽ ለልብላ እማት፣ እትሊ መጃል እሊ አንፋር ናይለ መርከዝ ዓፍየት እግላ ወድዋ ትፋዝዖት ወእግላ ህዩቡ ከደማት ሐመዳ። መስኡል መርከዝ ዓፍየት ሕርጊጎ ነርስ አረፋይነ አብቃት ለሀበየ ሐብሬ፣ ዲብ መታብዐት ቀደም ወሐቆ ወሊድ ወመዳፍዐት ሕማም መላርየት አምር ወቁል ከም ህላ ሐቆለ ሸርሐ፣ ዲብ ራስላም ዲብለ መርከዝ ለልትሀየብ ርቱብ ከደማት እት ክል ሸሀር ዲብለ ድዋራት ለትሐረኮም ሸዐብ ዲብ ነዳፈት ድዋር ወመዳፍዐት ለለዐዱ ሕማማት እግል ልሻርክ ተእሂላት ወአትፋዝዖት ከምሰል ወዱ ወለትሐመድ ፍገሪት ትረከብ ምኑ ከም ህሌት ወደሐ። ዐምሳት አስክ አምዕል ውላደታ ምን ልውሕድ አርበዕ መረት አስክ መአሰሳት ዓፍየት እግል ቲጊስ በ እግለ ልብል መምርሕ እብ ዋጅብ ዲብ ፍዕል ከም ልውዕል ሐቆለ ሐበረ ህዬ፣ ዲብ አከዶት ደሐን እም ወግርዝ ሰዳይት ዐባይ ወደ ከም ህለ አፍሀመ። አምር ሙጅተማዕ ዲብ አሌልዮት ወመዳፍዐት ሕማማት ለትቀረረ ደወ እብ ዋጅብ ዲብ መትነፍዖ ሴድያይ ከምሰልቱ ለሸርሐ ነርስ አረፋይኔ፣ ዲብ እዳራት ደዋይሕ ሕርጊጎ እብ ሰበብ ነቃሰት ነዳፈት ለልትርኤ ሕማማት ከም ይህለ ሐቆለ ሐበረ፣ ሸዐብ ዲብ ነዳፈት ድዋር ለቡ ለልትሐመድ ንዛም እግል ለአተላሊ ትፋነ። እት እቅሊም ዐንሰበ መጦላ ዲብ መትመዳድ መአሰሳት ዓፍየት መቅደረት አዳም ወአላት ለገብአት ክሳት ራስ ማልማ ፈሀም ሙጅተማዕ እግል ልዕቤ እበ ገብአ ጅህድ 80 ምእታይት ምን ዐመሲ ዲብ መአሰሳት ዓፍየት ከም ትፈረጅያት ሐበረ። መስኡል ፈርዕ ውዛረት ዓፍየት ዲብ እቅሊም ዶክተር ከሰተ ብርሃን ሰለሞን ምስል እርነተ ወድያ መቃበለት፣ ዲብ ሰነት 1991 ዲብ ኩሉ ለእቅሊም ሰብዕ መአሰሳት ዓፍየት ሌጣ ከም ዐላ፣ እትሊ ወክድ እሊ ህዬም ለዕልብ ዲብ 37 ከም ዐባም ለህዬም ዝያድ 500 ምእታይት ዐቦት ከምቱ ሸርሐ። ምስል ፍሔ መአሰሳት ዓፍየት ብዝሐ ሰብ መቅደረት ምን 150 ዲብ 1060 ከም ትወቀላ፣ ቀደም ለዐለው ሰብ መቅደረት ዐቅል፣ አንያብ፣ ዕንታት ወብዕድ መቅደረት ፍንቲት ለተአትሐዝዩ ሕማም ሰበት ትትየመሞ፣ ከደማት ታምም ለልትሀየብ እተ ደረጀት ብጽሐት ከም ህሌት ዶክተር ከሰተ ብርሃን ሐብርሃ። ዲብ ራስላም ዲብ መአሰሳት ዓፍየት ለልትሀየብ ከደማት ዓፍየት፣ ምን መአሰሳት ዓፍየት ዝያድ 10 ኪሎ ሜትር ራይማም ዲብ ነብሮ ጀሃት ሰዳይት ዓፍየት ለወዱ፣ ዝያድ 279 ወካይል ዓፍየት ደገጊት ወሀይበት አወላይ ራድኢት ከም ህለው እንደ ሐበረ ህዬ፣ ዲብ ድዋራት ሪም ዲብ ህለ ዕያዳት እንደ ኢተርፍ ከደማት ፈሐስ ከም ዳላ፣ ከደማት ራጂ ወዲብ ዲጂታል ከም ትበደላም ወዲብ አስመራ ልትላክ ለዐላ እብ ኬሚስትሪ ለልትአመር ብዕድ ፍሑሳት ዲብ እስብዳልየት ከረን ጋብእ ከም ህለ አብርሃ። ሕማም ዓድዮት እብ ዓመት ሕማም ጥጋዕ ህዬ ፍንቲት ሐን መራቀበት እግል ሌተ እበ ገብአ ጅህድ ሕበር ለሕማም ከም ሀጎጋም ለሰብበ ሞትማ መጆብ ባሕ ከም ትከሬት ለኢለዐድ ሕማማት ዲብ ዳፍዖት ለረከዘ ወራታት ከም ገብአ ተአመረ። እላ ክርን ገቢል ኤሪትርያ ተ። አዕዳእ ድወል እትሓድ አውሮፓ እብ ሸሪከት አፍሪዮት ደዋ ፋይዘር ለጠወራ ፍዲት ድድ ኮሮና ቫይረስ ዲብ ከደማት እግል ለአውዕላሁ አትመተያ። ለደዋ አስክ እላም ዲብ ብዝሓት ድወል እግል ልብጸሕ እንቡት ከም ህለ ለሸርሐው ሰብ ሰልጠት ናይለ እትሓድ እብ ንዝመት ገበይ እግል ልትወዘዕ ከምሰልቱ ሐበረው። ለፍዲት ለብሂራ ውቁል ለዐድ ለህለ ሕማም እግል ክርዓት ዶር ኢጃቢ ከምቡ ሰብ ሰልጠት ዓፍየት እትሓድ አውሮፓ ለቦም ተሰኤ ሸርሐው ህለው። ምናታም ዲብ ብዝሓት ድወል እግለ ልትርኤ እንቡት ለህለ ሐዲስ ጅንስ ኮሮና ቫይረስ እግል መጋብሀት ናይለ ቫይረስ እግል ለአዚዱ ከም ቀድር ልትሀደግ ህላ። ለሰልፍ ዲብ ብሪጣንያ ለትርአ ሐዲስ ሕማም እትሊ ወክድ እሊ ዲብ ጅምሁርየት ግብለት አፍሪቅያ፣ ናይጄርያ፣ ፈረንሳ፣ ጀርመን፣ ስፓንያ፣ ሆላንዳ፣ አውስትራልያ፣ ዴንማርክ፣ ጃፓን፣ ልብናን ወብዕዳት ድወል ዛህር ከም ህለ እሙር ህላ። ቃይድ ስሉሓም መትቃወመት ጀሀት ሊብያ ጀነራል ከሊፋ ሐፍተር ዲብለ ደውለት ፍሩህ ለህለ ዴሽ ቱርኪ ዐመልየት ዐስከርየት እግል ልግበእ ቀረረ። እብሊ ህዬ ሐድ 10 ሰነት ለአትዓለባ ኢመስኩበት ሊብያ እብ ሰላም እግል ልትመም ገብእ ህላ ጅህድ ዲፕሎማሲ ወስጁል ለህለ ጠወራት ኢጃቢ እግል ኢለአትካርም ልትፈረህ ህላ። እተ ለሐልፈ ወርሕ ኦክቶበር እት ፍንጌ ሕኩመት ወስሉሓም ጅሀት ሊብያ ሐቆ ለትበጽሐት እትፋቅየት አብጠሮት ዘብጥ ሊብያ እት ለሔሰት ሓለት ከም ህሌት ተቃሪር ለሐብሮ። ምናታም ስሉሓም ጅሃትም እት ዴሽ ቱርኪ ወዐመልየት ሐቆመ አንበተው ለሓለት ዲብለ ዓለታ እግል ተቅብል ከም ቀድር መሐልሊን ሓላት ቅብለት አፍሪቅያ ገይመሞ። መተንሴትና አኽባር ዲብለ ታም ህላ ዘህየ ምስለተ ለጽበጥ በራምጅ ፋግዖት ጸብሐት ክሂት ወበርከት።